መርሐባ ብኩም ሐይሳም ወሐይሳት መተቅበለትና፣ ከፎ ወዐልኩም። እግል እለ ሰዓት ለልትዳለ አኽባር ቀበት ዐድ ወኻርጅ እንዴ ጸበጥኮ ማጽእኩም ህሌኮ። ሰልፍ ርእስ አኽባር። እምትሓን ማትሪክ እት ቀበት ዐድ ወስዑድያ ልትሀየብ ሀላ። ዲብ ዐሰብ አወላይ ጅግረ ወጠኒ ኩረት እግር አግዳም በሐር ታማም። ዲብ እቅሊም ምግብ ሕርያን እዳርይን ልተላለ ሀላ። ቻይና መካይድ አውስትራልያ እት አስላሕ ነወዊ ሰቀት። ዒራቅ ወቱርክ እት ለትፈናተ መጃላት ህድግ ወደያ። አሜሪካ ሰፊር ግብለት አፍሪቅያ ምን ዐዳ ዳገነት። ተፋሲል አኽባር። ወጠንያይ እምትሓን ካልኣይ ደረጀት በህለት ማትሪክ ዮም 17 ማርስ እት ክል ዐድ ክምሰልሁመ እት ሪያድ ወጅዳ ስዑድያ እብ ዓመት እት 16 መራክዝ ልትሀየብ ሀላ። እትሊ እብ 12 መጃላት ተዕሊም አስክ 23 ማርስ ለአተላለ ወጠንያይ እምትሓን 50 ምእታይት አዋልድ ለብእቶም 24360 ምምተሐነት ሻርኮ ህለው። ምን ምምተሐነት 84.1 ምእታይት እት መድረሰት ዋርሳይ ከአሎ ሳዋ ርቱብ ድራሰት አካዳምየት ታብዖ ለጸንሐው ክምሰልሁመ ደርስ መዳርስ ዕሉም ፈንየት ዲብ ገብኦ 3861 እብ ድግማን ለአምተሐኖ ክምሰልቶም ተአመረ። እምበል እሊ፣ እት ከደማት ስጅን ወአትሐደሮት ለልትረከቦ 61 ነፈር ክምሰልሁመ፣ እት አፍዐበት፣ ዐሪታይ፣ መንሱራ ወሐጋት በርናምጅ ምህሮ እግል ዐባይ ታብዐ ለዐለ 54 አዋልድ አንሳትመ እትሊ ወጠንያይ እምትሓን ሻርኮ ህለው። ናይ ዮም ዓመት ዕልብ መሻርከት ምን ናይ ደዓም እብ 10.6 ምእታይት ወሰክ ክምሰል አርአ፣ ምን መርከዝ ጌማም ወወጠንያይ መዕሀድ ተዕሊም ወብሑስ ውቁል ለትረከበ ሐብሬ ለአፍህም። ግንራሪብ በሐርና እግል ዐቦት ኩረት እገር ዐድና እበ ትብል ስቅራት ምን ዮም 9 ማርስ እት መዲነት ዐሰብ ገብእ ለአስመነ አወላይ ጅግረ ወጠኒ ኩረት እገር አግዳም በሐር እት ዮም 16 ማርስ ተማም። እተ መናሰበት አቃሊም ቅብለታይ ወግብለታይ በሐር ቀያሕ ለወደው ትልያ እብ ዐውቴ እቅሊም ቅብለት በሐር ቀያሕ 8 እብ 3 ተማም። እብለ ፍገሪት እለ ሄኒ፣ እቅሊም ቅብለት በሐር ቀያሕ እንዴ ተዐወተ፣ ከአስ አወላይ ጅግረ ወጠኒ ኩረት እገር አግዳም በሐር ነስእ እት ሀላ፣ ካልኣይ እቅሊም ግብለት፣ ሳልሳይ ሄኒ እቅሊም ግብለት በሐር ቀያሕ እንዴ ገብአው ጀዋእዝ ነስአው። እሊ ዐስቡይ ለትብል ስሜት እቡ ለልትሰመ፣ ክልኤ ደውረት ለዐለ እሉ ወጠንያይ ጅግረ መጃገረት ድቅብ ናይ አቃሊም ክምሰል ትረአ እቱ መመቅርሐቱ ሸርሐው። ረኢስ ወጠንያይ ፌዴሬሽን ኩረት እገር አሰይድ ጳውሎስ ወልደ ሃይማኖት እግል ኤሪና እተ ለሀበያ ሐብሬ፣ ኩረት እገር አግዳም በሐር ምን ሰነት 2008 እንዴ አንበተ እት እቅሊም ግብለት በሐር ቀያሕ ሌጠ እንዴ ተሐደደ ገብእ ክምሰል ጸንሐ ዲብ ሸርሕ፣ ምን ዮም ዓመት እንዴ አንበተ ላኪን እት ኩሉ አቃሊም እት ክል ሖል በርናምጅ እንዴ ትረተበ እግል ልትሰርገል መምርሕ ህዩበን ክምሰል ሀላ ወድሐ። አሰይድ ጳውሎስ ደንጎባ እግል ሰርገል ናይለ በርናምጅ እተ አቅሊም ለከድመ አጅህዘት ሕኩመት ወጀብሀት ክምሰልሁመ ቃዕደት ምፍጋር ጸሓይ ለወደው ዶር ሐመዳ። እት አቅሊም ምግብ እት ሰለስ ሰነት ክድመቶም ለአትመመው መስኡሊን እዳራት ደዋይሕ ወመመቅርሐት ሽቁል ወልጃን ደገጊት እግል ልትቀየሮ፣ ምን ዮም 25 ፌብራይር እት ኩሉ እዳራት ደዋይሕ ገብእ ለሀላ ሕርያን ሰኒ ልተላለ ሀላ። እብ አሳስ ሐብሬ ፈርዕ መታብዐት መጃልስ ወመዳይን ምን 83 እዳራት ደዋይሕ እተ 73 ሕርያን ገብእ ዲብ ሀላ፣ እተ ለተርፈየ 10 እዳራት ደዋይሕ እስክ 23 ማርስ እግል ልግበእ ቱ። ሕርያን እተ ለገብእ እቱ ድዋራት ለተሐረው ሸዐብ እበ አርፈዐዮም አማነት እብ መስኡልየት ውቅል ክምሰል ከድሞ ገለድ በአው። ቀደም እላ መዳሊት ካፊ ሰበት ገብአ ለበርናምጅ ሕርያን ሳፊ ወስርጉል እግል ልግበእ ዶር ክምሰል ዐለ እግሉ ህዬ ተአመረ። እት ሙዴርየት ማይ ዓይኒ እግል ልጃን ዕሪት 14 ደገጊት ደዋይሕ እት ሽቅሎም ለሰድዮም መሓደራት ተሀየበ። ለእብ መመቅርሐት ልጃን ዕሪት አሰይድ ሙሴ ተኸስተ ለተሀየበ መሓደራት መምርሕ ሽቁል ለከስስ እት ገብእ እት መጃል ለሳድፍ ክላፍ ዕረ ወሰዋልፍ ዓዳት እንደ ተአመረ እግል ልትባለሕ ለአመማቱ። ዶር ልጃን እት ሰላም ወውፋቅ ሙጅተማዕና ለሸርሐ ሻብ ሙሴ፣ ሰዋልፍ እጅትማዕየት እግል ልትሐፈዝ ጅህድ ሕበር ምህም ክምሰልቱ ሐበረ። ናይ ዶሉ ሙዲርየት ማይ ዓይኒ አሰይድ ክፍለ መንግስት እብ ተረቱ፣ እት ዓዳት ወነባሪ ለረከዘ አግቡይ ባልሖት መሻክል እግል ሰብ ቅደይ ሐል ዳይም ለለአመጽእ ሰበት ቱ፣ ልጃን ዕሪት እብ መትሰባል እግል ልክደሞ አትፋቀዳ። ልክነት ሀላ፣ እት ሙዲርየት ሞልቂ አወላይት ደረጀት ቤት ፍርድ ምን ትከሰተት፣ መዋጥኒን ምን ቅሩብ ደማነት አው ከደማት እግል ልርከቦ ክምሰል ቀድሮ ትሸርሐ። ዳንያ አወላይት ደረጀት ቤት ፍርድ ሙዲርየት ሞልቂ አሰይድ ዘርኡ ተስፋማርያም እግል ኤሪና እተ ለሀበየ ሐብሬ፣ ስካን ቀደም እላ ከደማት እግል ልርከቦ ሙዲርየት ሻምብቆ እግል ሊጊሶ ልትቀሰቦ ክምሰል ዐለው ዲብ ሸርሕ፣ ውዛረት ዐድል እሊ መሕገዝ እንደ ፈህመት አወላይት ደረጀት ቤት ፍርድ ምን ከስተት ረህየት ክምሰል ትከለቅ እግሎም አፍሀማ። እት ሙዲርየት ሀበሮ፣ እት እዳራት ደዋዬሕ ሀበሮ ጸሊም፣ ሀበሮ ጸዕዳ፣ አፍዓዩን፣ ዐሪታይ፣ ቃርዖበል፣ ገለት ወፍልፍለ ለነብሮ 25 መዋጥኒን ግዱዓም እብ ዐውል 250,000 ናቅፋ እብ ንዋይ ትሳርሐው። እበ ምን 6 አስክ 13 ማርስ ለትሰርገለ በርናምጅ ለትሳርሐው አንፋር ምስኩናም የታይም ወአገነት ድብ ክምሰልቶም መስኡል መክተብ ዐመል ወመንገፎ እጅትማዕየት ሻብ ሓምድ እብራሂም ሸርሐ። እሊ ክእነ ዲብ ሀላ እት ሙዲርየት ዐዲ ኳላ እታ ለገብአ ሕድ ለሸብህ በርናምጅ ሰብዕ ዓይላት ግድዓም ወየታይም ክል ምኖም ከ እብ ዐውል 10,000 ናቅፋ ወራታት ለትፈናተ እቡ ክምሰል ትሳርሐ ወኪል ኤሪና ሐበራ። መስኡል መክተብ ዐመል ወመንገፎ እጅትማዕየት አሰይድ ሰጊድ ስዩም እተ ሀበዮ ሐብሬ፣ ለመዋጥኒን ለትሳርሐው እቡ አግቡይ እት ሕርያኖም ለሀላ አብካት ዲቡ እንደ ተርከዘው ክምሰልቱ አፍሀማ። ወኪል ክደማት እጅትማዕየት አሰይድ ብኢደ ወልደአብዝጊ እብ ተረቱ፣ ለሀደፍ ለዓይላት እብ እቅትሳድ አርወሐተን እግል ለቅደረ ለአመመ ክምሰልቱ ዲብ ለሐብር፣ ለዓይላት ራክባቱ ለህለያ በክት እቡ እንደ ተነፈዐያ መናበረተን እግል ለአስንያ እብ መትሰባል እግል ልክደመ ትፋና። ፈርዕ ማሕበር ሙደርሲን እቅሊም ምግብ መቅደረት ምህነት ወአክላቅያት ሙደርሲን እግል ትትወቀል ለሰደ ተእሂል እት ዮም 15 ማርስ ዲብ መዲነት አስመረ ነዘመ። ለእት ሰብዕ ሙዲርያት ምነ ልትረከበ መዳርስ ለትፋገረው 286 ሙደርሲን ለተሀየበ ተእሂል እት ማደት ሕሳብ፣ ህግየ እንግሊዝ ክምሰልሁመ ማርሒት ወእዳረት ለረከዘ ዐለ። ለተእሂል እት ፍንገ ሙደርሲን ዓዳት ናይ ሕበር ካድም ወስዳይት እንደ ተጠወረ፣ ዐቦት ምህነት፣ አክላቅያት ወመስኡልየት እግል ትትረበ ለሰደ ክምሰልቱ፣ ምነ ፈርዕ መምህር ሰናይት ዑቅበ ሚካኤል አፍሀመት። እግል ተእሂል ለሀበ ረኢስ ማሕበር ሙደርሲን ኤርትርያ መምህር ስምኦን መሓሪ እብ ተረቱ፣ ሙደርሲን አሳስ ዐቦት ምን ገብአው፣ እግል ሙደርሲን ለልትሀየብ ተእሂል ዲብ እሊ ዳይ እሊ እንደ ረከዘ ዝያድ እግል ልትከደም እሉ ክምሰል ወጅብ ሐበረ። ፈርዕ ማሕበር ሙደርሲን እቅሊም ምግብ ዝያድ 80,000 አንፋር ሀለው እሉ። ኸበር እስትሽሃድ። ገዲም ሙናድል መሐመድ ብርሃን ነስረዲን መሐመድ እት ዮም 16 ማርስ እት 67 ሰነት ዕምሩ እብ ሕማም አስተሽሀዳ። እት ወርሕ ጁላይ ሰነት 1975 እት ቅዋት ሸዕብያ ተሕሪር ኤርትርያ ለተሓበረ ሙናድል መሐመድ ብርሃን እት ጄሽ ቅታል እብ ለትፈናተ መስኡልየት እግል ሸዕቡ ወወጠኑ እብ መትሰባል ለከድመ ምሒርባይ ቱ። ገዲም ሙናድል መሐመድ ብርሃን ነስረዲን በዓል ፈራዕ ወአብ አርበዕ ውላድ ቱ። ዓደት ቀብሩ ህዬ እት ዮም 15 ማርስ እት መቃብር ምሒርበት አስመረ ተመት። ውዛረት ድፋዕ እብ እስትሽሃድ ገዲም ሙናድል መሐመድ ብርሃን ነስረዲን መሐመድ ለትሰመዐ ሐዘን ዲብ ሸርሕ እግል ዓኢለቱ ወመልህያም ንዳሉ ኤማን ወሰብር ለሀበኩም ትብል። ከአግድም ሐይሳም ወሐይሳት መተቅብለትና ለስክላ ታባዕኩሙ አኽባር ቀበት ዐድ ቱ፣ ዲብ አኽባር ካርጅ እግል ንሕለፍ ቱ። ጅምሁርየት ቻይና እግል አውስትራልያ አስላሕ ነወዊ እግል ልግበእ እቱ ለቀድር ሳብማሪናት ወብዕድ አስለሐት ነወዊ እግል ትዛቤ ምስል አሜሪካ ወብሪጣንያ ለአቴተ እትፋቅየት አምን እብ ድግማን ሰቀተ። እሊ ለትሸርሐ እት ሐንተ እትፋቅየት እት እስትራቲጅያይ አግዳም በሐር አውስትራልያ ሀለዮት ሳብማሪን እግል ተአድምን ክምሰል አንበተት እተ ልትሸረሕ እቱ ለሀለ ወቅት ቱ። ለእት ፍንገ አውስትራልያ፣ ብሪጣንያ ወአሜሪካ ለትበጽሐት እትፋቅየት እድንያይ እትፋቅ ለትከይድ ክምሰልተ ጅምሁርየት ቻይና ተሐብር። እብ አሳስ ላት ፍንጌላ ድወል ለትበጽሐት እትፋቅየት አውስትራልያ፣ አስክ 2030 እብ ሑድ ሐምስ ለትጠወረ ሳብማሪናት ምን አሜሪካ እግል ትዛቤ ቱ። ለእትፋቅ እምበል እሊ፣ አውስትራልያ ዝያድ ገያደት ክርን ለልትፌተት ሰዋሪክ ለሸምል አስላሕ እግል ትምለክ ለለአቀድራ ቱ። አውስትራልያ እብ አሳስለ እትፋቅየት እተ ሐልፈ ወርሕ ፌብራየር 500 ሚልዮን ዶላር ናይ ሰልፍ ደፍዕየት ክምሰል ሀበት ለልትዘከር ቱ። ዒራቅ ወቱርክያ እት ዮም 16 ማርስ እት መጃል ጣቀት እብ ዓመት እት ካህርበት ጋዝ ጠቢዐት ወቤትሮል ህዬኒ እብ ፍንቱይ ለወደያሁ መሰዳዳይ እግል ለአደቅባሁ ክምሰልተን ሸርሐያ። ለድወል እሊ ህድግ ለወደያ ወዚር ካርጅየት ዒራቅ ፉአድ ሑሴን ወወዚር ጣቀት ትርክ አልፓርሰን ባይራክታር እት መዲነት በግዳድ እተ ለወደው ህድግ ቱ። ክልኢቶም ለሰብ ሰልጠት ሸሪካት ትርክ እት መጃል ፔትሮል ወጋዝ ዒራቅ ፊራሮ እግል ሊደያ እተ ለተቅድረን መጃላትመ ህድግ ክምሰል ወደያ ውዛረት ካርጅየት ዒራቅ እተ ለአፍገረቱ ሸርሐት አመረት። እምበል እሊ፣ ቱርክያ እብ ሸክል ተስዲር አስክ ዒራቅ ለትነድአ ቅወት ካህርበት እብ ዕጹፋት እግል ተአዚዳ ዲበ እትፋቅ ብጹሕ ክምሰል ሀላ ተአመረ። ሕኩመት ግብለት አፍሪቅያ አሜሪካ ለነስአታ ምስዳር ድግና ሰፊራ እንደ ሰቀት እት ፍንገ ክልኢተን ለድወል አክላቅያት ዲፕሎማስየት እግል ለሀሌ ትላኬት። እግለ ምስዳር ለለአትአስፍ እት ልብል ለሸርሐዩ መክተብ ረኢስ ሴሪል ራማፎሳ፣ ዐዱ ምስል አሜሪካ ለባተ ዕላቀት ሰዳይት እግል ትሕፈዝ እታ ክምሰል ከድም እብ ድግማን አከዳ። ወዚር ካርጅየት አሜሪካ ማርኮ ሩቢዮ እት ዮም 15 ማርስ እተ ለአፍገረዩ ሸርሕ፣ ሰፊር ግብለት አፍሪቃ እብራሂም ራሱል ግረ እላ እት አሜሪካ ከብተ ክም ይአለቡ ሐበራ። እለ ምስዳር እላ እግላ እት ፍንገ ግብለት አፍሪቃ ወአሜሪካ ክሉቅ ለሀላ ክላፍ ለተአከ ክምሰልተ መተቅብለት ለአፍህሞ። አሜሪካ እተ ሐልፈ ወርሕ ፌብራይር እግል ግብለት አፍሪቃ ተሀይባ ለዐለት ሰዳይት ክምሰል አትካረመተ ለልትዘከር ቱ። ከግድም ሓይሳም ወሓይሳት መተቅብለትና እግል ለሰዓት ለልዳለ አክባር ዲብላ ታምም ሀላ። አርእስ አክባር እንደ ደገምኮ እግል ንሳረሕ እንኩም። እምትሓን ማትሪክ እት ቀበት ዐድ ወስዑድያ ልትሀየብ ሀላ። ዲብ ዐሰብ አወላይ ጅግራ ወጠኒ ኩረት እገር አግዳም በሐር ተማም። እት አቅሊም ምግብ ሕርያን እዳሪን ልተላል ሀላ። ቻይና መካይድ አውስትራልያ እት አስለሐት ነወዊ ሰቀት። ዒራቅ ወቱርክያ ዲብ ለትፈናተ መጃላት ህድግ ወደያ። አሜሪካ ሰፊር ግብለት አፍሪቃ ምን ዐዳ ዳገነት። ደሕና ምሱ።